40 वर्ष हम जे घंटा सजाड़ी आसुँच এটা তো কথাটা কাটি হব না 45 বর্ষ পুরা ঠিক ହେଲା आपको कहते 40 वर्ष मौसा कले 45 वर्ष कंपलसरी 45 वर्ष है से लाइन में अच्छा यंग बयस रू आसी वृद्ध बयस होगा से निज एपंत निज कार्य लगी रही জগতের আশ্চর্য কোন ভগবান প্রশ্ন করতে বলে আশ্চর্য মরিবা মোর সামনে মরুଛୁ ମୁଁ ଭାବୁଛି ଯେଠୁ ଆଶ୍ଚର୍ଯ୍ୟ ଆଉ କ'ଣ हाय फ्रेंड नमस्कार मु स्वागत जना नुआ एक वीडियो पुणी थे स्वागत आज मुझे आसी 1 नंबर मार्केट बिल्डिंग को तो आप भावुथे कौन ना मार्केट बिल्डिंग को आसी मार्केटिंग करिया कि कौन जिनस किनापी ना सेमती नुहे तो मुझे आसी देखूँ राजमहल पटू जो रास्ताटी अच्छी देखे दूसरी एभली एक लोक पाखक 40 वर्ष हम जे घंटा सजाड़ी आसुँच तो 2टा घंटा नहीं आसी सजाड़ापी तो देख तो आप देखुथे ये गेट अच्छी गेट साइड रे के आगू गले लेफ्ट साइड रे पड़ो बस ये रखा भीतर को पशिगला लेफ्ट साइड पड़ो ठीक है और 1 घंटाटा कही जो बुझापी बुझिले अजा कहले काटिक फीता लगे माने ये उठा हम ये फीता लगे एटा भाजे न आसते कहले ब्लैक फीता गोटे लगे दो भल आसला ना चाइनीज कटा मुझे आंटी मो दांत गोटा डॉक्टर पीएल दे डॉक्टर पीएल दे माने गुरु दांत भांगी जाइए सुधिबे दांत ठीक कर दिए और जब भी टाइम एपट सेपट हो ना बुकिंग कर दिए रागिक छिड़ी देवे सीधा कागज कर दिए एते पिला तो मांग नहीं डॉक्टर दिए वर्षर चिंताधारा आध्यात्मिक चिंताधारा संस्कार आमर देशर जो पताका उठी तार जो मुनि ऋषि जो सब अच्छा भारत वर्षर चिंताधारा कौन जे आमर माने आम जो आमर कथा कहूँ सारा 14 ब्रह्मांडर मालिक हेले देवदेव महादेव देवदेव महादेव से तांकर आभूषण नाई माने अद्भुत टाइप आद्याशक्ति जे माँ तांकर मुंडे आश्रय नेले माने सरल बसिले तांकर एते पावर माने कथा को कहूँ आम कौन देखीचु ना तुम कथा जो माने कहचन सब कौन मिछ सब मिछ कहीं कथा उत्थापन कले ना मत गिड़देवे दलीदेवे एमती मेकानिक अच्छा किंतु मेन जिनसटा जे एटा स्वल्प धन एटा लोकंर श्रद्धा केमती आसु ना ऑनेस्टी जे गॉड जे मु तो प्राय भुवनेश्वर रे 10 वर्ष हला आपण पारे घंटा सजाई आसु गॉड जे गॉड ताको इंग्लिश रे बोले गॉड भगवान जो आम जोटा कह आल्ला जीशुख्रीष्ट बाइबल
ଏ ଯେଉଁ ବିଭିନ୍ନ ଧର୍ମର ଏକ ବ୍ରହ୍ମ ଦ୍ୱିତୀୟ ନାସ୍ତି ସେକେଣ୍ଡ କେହି ନାହାନ୍ତି। ମୁଁ କହୁନି ପରମ ପୁରୁଷ ରାମକୃଷ୍ଣ ଦେବ କହୁଛନ୍ତି। ଆଚ୍ଛା ମଉସା ଆପଣଙ୍କର କହିବେ କେତେ ବର୍ଷ ହେଲାଣି ଏ କାରିଗର ଉପରେ ଘଣ୍ଟା ସଜାଡ଼ିବାର? ଘଣ୍ଟା ସଜାଡ଼େ ମୁଁ 1971ରୁ ଲାଇନରେ ଅଛି। ଆଚ୍ଛା ମଉସା କହିବା କଥା ଯେ 1971ରୁ ସେ ଘଣ୍ଟା ସଜାଡ଼ି ଆସୁଛନ୍ତି। ଆଜି ଲାଇନରେ ଅଛି ତାପରେ ଶିଖିବାକୁ ପଡ଼ିବନି। ଏଇଠି ବସିବାର କେତେ ମୁଁ ଦେଖେଇଲିନି କି ଜୁନ୍ 1979ରୁ ବସିଛି। ଏଇଟା ତ କଥାଟା କାଟି ହେବନି। 45 ବର୍ଷ ପୁରା ଠିକ୍ ହେଲା। ଆଉ ଲାଇନରେ ତ ଅଛି 1971 ଏବେ 50 ଇୟର୍ସ 53। ହଁ ସେଟା ମଉସାଙ୍କୁ ଆସି ଏତେ ଏଜ୍ ହେଲାଣି ତା ଦେହରେ ବି ସେ ନିଜ କାମ ଚଳେଇଛନ୍ତି। ତ ବହୁତ ଲୋକ ଯିଏ ଉପକାର ପାଇଛନ୍ତି ଠିକ୍ ସୁଲଭ ମୂଲ୍ୟରେ ପାଇଛନ୍ତି ଯେ ଠିକ୍ରେ ସଜଡ଼ା ପାଉଛନ୍ତି ସେମାନେ ଆପେ ଆପେ ସେଇ ଖୋଜି ଖୋଜିକିରି ଆସି ପହଞ୍ଚି ଯାଉଛନ୍ତି ମଉସାଙ୍କ ପାଖରେ। ମୁଁ ତ ଆପଣଙ୍କୁ କହୁଥିଲି 40 ବର୍ଷ, ମଉସା କହିଲେ 45 ବର୍ଷ। କମ୍ପଲସରି 45 ବର୍ଷ ହେଲାଣି ସେ ଏଇ ଲାଇନ୍ରେ ଅଛନ୍ତି। ଯେ ତାଙ୍କ ୟଙ୍ଗ ବୟସରୁ ଆସି ବୃଦ୍ଧ ବୟସ ହେଇଗଲା ଯେ ସେ ଏପର୍ଯ୍ୟନ୍ତ ନିଜ କାର୍ଯ୍ୟରେ ଲାଗି ରହିଛନ୍ତି। ଅଭାବ ଅନାଟନ ଦୁଃଖ ସେ ଯେଉଁ ସଂଘର୍ଷ ଲାଇଫ୍ ଭିତରେ ଯେଉଁ ମଣିଷଟା ଶାନ୍ତି ପାଇବ ଭିତରେ ଅଲଗା ଲୋକ ପାଇବେନି। କାହିଁକିନା ମୁଁ ଯାହା ଧର ମୋର ଇଣ୍ଟରେଷ୍ଟ ଥାନ୍ତା ମୋର ଯାହା ମୁଁ ଜାଣିଥାନ୍ତି ଯଦି ସଂସାରଟା ପରମାନେଣ୍ଟ ହେଇଥାନ୍ତା ତାହେଲେ ମୁଁ କିଛି ଚିନ୍ତା କରିଥାନ୍ତି। କାହିଁକିନା ମାନେ ପରମାନେଣ୍ଟ ନାହିଁ, ପରମାନେଣ୍ଟ ହେଉଛି ମୃତ୍ୟୁ ଡେଥ୍। ଏଇଟା ହିଁ ପରମାନେଣ୍ଟ, ଏଇଟା ପ୍ରାକ୍ଟିକାଲ ଦେଖୁଛନ୍ତି। ସେଥିପାଇଁ ଭଗବାନ ପରୀକ୍ଷା କରିଥିଲେ ପଞ୍ଚପାଣ୍ଡବଙ୍କୁ କୋଲାରେ ପାଣି ପିଇନା, ପାଣି ପିଇଲେ ମରିବୁ। ମୋର ପ୍ରଶ୍ନର ଉତ୍ତର ଦିଅ। ଗୋଟିଏ ପ୍ରଶ୍ନ ମନେ ଅଛି ସେ ପଚାରିଥିଲେ, ଫାଷ୍ଟ ଗଲେ ଯୁଧିଷ୍ଠିର ବଡ଼ ଭାଇ, ସେ କହିଲେ ଆଶ୍ଚର୍ଯ୍ୟ କ'ଣ ସଂସାର ଜଗତରେ ଆଶ୍ଚର୍ଯ୍ୟ କ'ଣ ସବୁ? ଭଗବାନ ପ୍ରଶ୍ନ ପଚାରିଲେ କହିଲେ ଆଶ୍ଚର୍ଯ୍ୟ ମଣିମା ମୋ ସାମ୍ନାରେ ମରୁଛି ମୁଁ ଭାବୁଛି ବଞ୍ଚିବି, ଏହାଠୁ ଆଶ୍ଚର୍ଯ୍ୟ ଆଉ କ'ଣ ହେଇପାରେ? ସନ୍ତୁଷ୍ଟ ହେଇଗଲା। ମରିବି ବୋଲି କେହି ଭାବନ୍ତିନି, ଭାବିଲେ ଗୋଟେ କଦମ ବଢ଼େଇବେନି। କିଛିଟା ଯଦି ସେନ୍ସ ଥାନ୍ତା ଯେ ମୁଁ ଡେଥ୍ ହେଇଯିବି, ମୋର ବାପା ମା ମୋତେ ସଂସାରରେ ଆଣିଛନ୍ତି, ତାଙ୍କର ଆପ୍ରାଣ ସେବା ଶୁଶ୍ରୂଷା କରିବି, ଆଫ୍ଟର ମ୍ୟାରେଜ୍ ପରେ ବି ମୋର ୱାଇଫ୍ ବା ମୁଁ ଯେତିକିଟା ପାରିବି ତାଙ୍କୁ ଆଦରିବି, ସେ ସାକ୍ଷାତ ଭଗବାନ, ଏ ଜ୍ଞାନଟା ଯଦି ଥାନ୍ତା ନା ତାହେଲେ ଏତେ ପ୍ରୋବ୍ଲେମ୍ ହୁଅନ୍ତାନି ସଂସାରରେ। ଏ ଘଣ୍ଟା ଅନଲାଇନ୍ରେ ମଗେଇଥିଲ? ହଁ ସେଟା ଅନଲାଇନ୍ ଥିଲା। ଖରାପ ନୁହଁ, ନା ଯାହା ମେସିନ୍ ସେୟା ନୁହଁ, ଖରାପ ନୁହଁ। এই যে ডেটটা বড় দেখাଯିବ ବୋଲି ଦିଆହେଇଛି। ଦୁଇଟା ଘଣ୍ଟା ଆଣିଥିଲି ସଜାଡ଼ିକି ନେଲି ମଉସାଙ୍କ ପାଖରୁ। ନମସ୍କାର ଦର୍ଶକ ବନ୍ଧୁ,
ଏତିକି ବିଦାୟ ନେଉଛି। ନୂଆ ଏକ ଭିଡ଼ିଓକୁ ଦେଖା ହେବ। ଜୟ ଜଗନ୍ନାଥ।